ເລີ່ມຕົ້ນນະຄັບ ເຮົາຈະຜູກຫ່ວງເລກ 0 ຫຼື ຫ່ວງໂອເວີແຮນເນີຍ ແບບນີ້ນະຄັບ. ໄດ້ແບບນີ້ແລ້ວນະຄັບ ເຮົາກໍຈະນຳປາຍເຊືອກວິ່ງເນີຍ ສອດເຂົ້າອຸປະກອນໄປກ່ອນ ເປັນລັກສະນະນີ້. ຫຼັງຈາກນັ້ນ ໃຊ້ປາຍເຊືອກວິ່ງເນີຍ ສອດເຂົ້າໄປຍັງຫ່ວງເລກ 0 ເນີຍ ຈາກຂ້າງບົນລົງຂ້າງລ່າງ ແບບນີ້ ແລ້ວວິ່ງຂ້າມໄປຍັງເສັ້ນຫຼັກຂອງເຊືອກວິ່ງ ແລ້ວວິ່ງລົງໄປຂ້າງລ່າງນະຄັບ ແລ້ວສອດກັບຂຶ້ນມາທີ່ຫ່ວງເລກ 0 ກໍຈະໄດ້ແບບນີ້ ເຫັນໄໝຄັບ? ແລ້ວນັ້ນກໍດຶງຈັດເຂົ້າທີ່ເລີຍ. ໄດ້ແລ້ວຄັບ ໜຶ່ງໃນວິທີຜູກຫ່ວງຄ້ອງດ້ວຍເງືອນຜີເສື້ອ ເຂົາຮຽກວ່າເງືອນຜີເສື້ອຕົວເນີຍ ປອມຄົງທີ່ ໝັ້ນຄົງ ປອດໄພ. ສາມາດນຳຫ່ວງເຊືອກໄປໃຊ້ງານໄດ້ຢ່າງໝັ້ນໃຈ ແລະ ເປັນປະໂຫຍດໃນການທຳງານນັ້ນເອງ.